መጽሐፈ ነገሥት ካልእ ምዕራፍ 9። ወይቤ ዳዊት ቦኑ ዘተርፈ ዓዲ ለቤተ ሳኦል ከመ እግበር ምሕረተ ዘእግዚአብሔር ላዕሌሁ በእንተ ዮናታን ፍቁርየ። ወሀሎ ወልድ እምነ ቤተ ሳኦል ዘስሙ ሲባ። ወጸውዕዎ ኀበ ዳዊት ወይቤሎ ንጉሥ አንተኑ ውእቱ ሲባ? ወይቤሎ እወ አነ ውእቱ ገብርከ። ወይቤሎ ንጉሥ ቦኑ ዘተርፈ ዓዲ እምነ ቤተ ሳኦል ብእሲ ከመ እግበር ምሕረተ ዘእግዚአብሔር ላዕሌሁ? ወይቤሎ ሲባ ለንጉሥ ሀሎ ወልደ ዮናታን ወጽዑሳት እገሪሁ። ወይቤሎ ንጉሥ አይቴ ሀሎ? ወይቤሎ ሲባ ለንጉሥ ሀለወ ውስተ ቤተ ማኪር ወልደ አብያል ዘእምለባዶር። ወለአከ ንጉሥ ዳዊት ወነሥኦ እምነ ቤተ ማኪር ወልደ አብያል ዘእምለባዶር። ወመጽአ መንፌቡስቴ ወልደ ዮናታን ወልደ ሳኦል ኀበ ዳዊት ንጉሥ ወወድቀ በገጹ ወሰገደ ሎቱ። ወይቤሎ ዳዊት መንፌቡስቴ ወይቤ ነየ አነ ገብርከ። ወይቤሎ ዳዊት ኢትፍራህ እስመ ገቢረ እገብር ለከ ምሕረተ በእንተ ዮናታን አቡከ ወአገብእ ለከ ኵሎ ሐቅሎ ለሳኦል አቡሁ ለአቡከ ወአንተኒ ብላዕ እክለ በውስተ ማእድየ ዘልፈ። ወሰገደ መንፌቡስቴ ወይቤ ምንትኑ አነ ገብርከ ከመ ትነጽር ላዕሌየ? እስመ አነ ኮንኩ ከመ ከልብ ምዉት። ወጸውዖ ንጉሥ ለሲባ ገብረ ሳኦል ወይቤሎ ኵሎ ንዋዮ ለሳኦል ወኵሎ ቤቶ ወሀብክዎ ለወልደ እግዚእከ ወተገበር ኵሎቱ ምድሮ አንተ ወደቂቅከ ወነባሪከ ወአእትዉ ለወልደ እግዚእክሙ እክሎ ወትሴስይዎ አንትሙ ወመንፌቡስቴሰ ወልደ እግዚእከ ይብላዕ እክለ በውስተ ማእድየ ዘልፈ። ወቦ ለሲባ 15 ደቂቅ ወ20 አግብርት። ወይቤሎ ሲባ ለንጉሥ ኵሎ ዘአዘዘ እግዚእየ ንጉሥ ለገብሩ ከማሁ ይገብር ገብርከ። ወመንፌቡስቴሰ ነበረ እንዘ ይበልዕ እክለ በውስተ ማእደ ንጉሥ ከመ አሐዱ እምደቀ ንጉሥ። ወቦ ለመንፌቡስቴ ወልድ ንኡስ ወስሙ ሚካ ወኵሉ ሰብአ ሲባ አግብርቲሁ ለመንፌቡስቴ እሙንቱ። ወመንፌቡስቴሰ ነበረ ውስተ ኢየሩሳሌም እስመ በውስተ ማእደ ንጉሥ ይበልዕ ዘልፈ። ወጽዑሳት እማንቱ ክልኤሆን እገሪሁ።